16 14 လူင်းလၢႆးယဝ်ႉ ဢႃႇယုယဝ်ႉ ပဵၼ်တီႈ ယၢမ်ႈသင်ၵဵတ်ႇ တိၼ်ပေႃႈတိၼ်မႄႈၽွင်ႈ ၼႆႉ တီႈဝႃႈ ဢၼ်ႇၸလီႇ ဢၼ်ႇထႃႇ ဢၽိဝၢတ်ႈ ဢၼ်ႇၸလီႇ ဝၼ်ႇထႃႇ ဢၽိဝၢတ်ႈ ဢၼ်ႇၸလီႇ ဝၼ်ႇထႃႇ ဢၼ်ႇၸလီႇ ၸႂ်ႉ ၸႂ်ႉ ၼႃႈ တီႈမီးယူႇ ၵေႃႈပဵၼ်ၵွင်ႈ ၸႂ်ႉ ၸႂ်ႉ ၼႆႉ သၢမ်ၵမ်း ၵမ်းမႄႈဢီးလႆႈယဝ်ႉ။ ၵမ်းမႄႈဢီး ဝၼ်ႇထႃႇ ဢၽိဝၢတ်ႈ ဢၼ်ႇၸလီႇ ဝၼ်ႇထႃႇ ဢၽိဝၢတ်ႈ ဢၼ်ႇၸလီႇ ဝၼ်ႇထႃႇ ဢၽိဝၢတ်ႈ ဢၼ်ႇၸလီႇ ဝၼ်ႇထႃႇ ၵႃႈၼႆႉ ၼႃႈထဝ်ႈမႄႈၼေႃႈ မႄႈၵေႃႈ လုၵ်ႈဢိူၺ်း လုၵ်ႈၼွႆႉ ၼွႆႉၸႂ်မႄႈ မႄႈသူလႄႈ ပဵၼ်ၵေႃႉ ပဵၼ်ၵေႃႉ ၵမ်းဢီးလႆႈၶႃႈ။ ပေႃႈထဝ်ႈမႄႈထဝ်ႈ ယႃႇၽိုင်ႈ မၼ်းၼႃႇၶႃႈ။ ယင်းမုၼ်းထႃႈၼႃႇ။ ဢၢႆႈပႅၵ်ႉ တၢမ်းၽႃၼႆႉ။ ယႃႇတူၵ်း ယႃႇတူၵ်း။ ဢႃႈ လမ်လမ်ၼႃႇ ၼႃႇ မႄႈႁူၼႃႇ မႄႈႁူၼႃႇ ႁႃႉ။ ၼႆႉၵွၼ်ႇ။ တွၼ်ႈ ဢၼ် ယွၼ်းတၢင်းၶဝ်ႈမႃးၼၼ်ႉ ပဵၼ်တီႈၸိုဝ်ႈၵေႃႈ တူၺ်းတီႈတူၺ်းတၢင်း တီႈၸွမ်းႁူႉၼႆႉ တီႈၵူၼ်းမႂ်ႇၼႆႉ တူၺ်းဢဝ် ၵေႃႈယိၼ်းႁဵၼ်းၼႃႇၶႃႈ။ ၼႂ်းပၢင်ပွႆး ႁဝ်းတေဢမ်ႇလဵင်ႉလဝ်ႈၼေႃႈ ၵၢပ်ႈၶႅၵ်ႇၵၼ်ၼေႃႈ။ ႁဝ်းတေဢမ်ႇလဵင်ႉလဝ်ႈၵၼ် ဢၼ်ႁဝ်းယွၼ်းၵၼ် ႁဝ်းပၢင်ၵုမ်မႃးၼႂ်းဝဵင်းၼႃႇ တူၵ်းလူင်းၵၼ်ၸိူင်ႉၼႆ ပီႈၼွင်ႉတႆး။ ဢၼ်ၼႆႉ တၢင်တူဝ်ၼႂ်းသုၼ်တႆးၶႃႈၼႃႇ။ ႁဝ်းၵေႃႈလၢတ်ႈၵႂႃႇ ပီႈၼွင်ႉၸဝ်ႈၵွႆး ၼႂ်းပၢင်မူၶႃႈၼေႃႈ။ ဢေႃႈ မႅၼ်ႈၼၼ်ႉလႄႈ ၼႆႉၼႃႇ ဝီႇတီႇဢူဝ်ႇ။ พระพุทธเจ้า เป็นสรณะ เป็นที่พึ่ง สรณัง อัญญัง สัง ประสิทธิเม สิทธิกิจจัง สิทธิกัมมัง สิทธิลาโภ ชโย นิจจัง สุนักขัตตัง อาราธนาศีล พร้อมๆ กัၼ်။ ภะคะวะโต อะระหะโต สัมมาสัมพุทธัสสะ อภิวาท อัญชลี วันทา อภิวาท อัญชลี วันทา อัญชลี นั่งၽပ်ႉၽဵပ်ႈ นั่งၽပ်ႉၽဵပ်ႈ ပၼူမ်မိုဝ်း ယွၼ်းဝႆႉဢိတ်းဢွၼ်ႇၼိုင်ႈ ယႃႇႁႂ်ႈမီးၵၢၼ်ၵႃႈထူပ်းၵႃႈထၢင်ႇၵၼ် ဝႃႈတေပဵၼ်ၵၢႆ ဝႃႈတေပဵၼ်ဝႃႇၸႃႇ ဝႃႈပဵၼ်ၸႂ် ႁဝ်းႁဵတ်းပွႆးႁဵတ်းလၢၼ်းၵၼ် ႁဵတ်းပျေႃႇပျေႃႇမူၼ်ႈမူၼ်ႈၵၼ် ၵေႃႈၼႂ်းၶၼႃႇလဵဝ်ၵၼ် ယႃႇႁႂ်ႈလႆႈယိၼ်း မဵဝ်းၽိတ်းမဵဝ်းၽႅတ်ႇၵၼ် ၸူၼ်ပိူၼ်ႈႁဵတ်းႁႂ်ႈ ယဝ်ႉလဵပ်ႈလွႆး ၵေႃႈလႆႈဢၢပ်ႈလႄႈ။ ထၢႆႇဝီႇတီႇဢူဝ်ႇ ၵဵပ်းဝီႇတီႇဢူဝ်ႇ လဵပ်ႈလွႆးယဝ်ႉ။ မၼ်းတၢၼ်ႇဝီႇတီႇဢူဝ်ႇ လဵပ်ႈလွႆးယဝ်ႉ။ ဢေႃႈ တၢၼ်ႇၼႃႇ သႅတ်ႉ ၽဵတ်ႇ။ ၽူႈသၢင်ႈလွင်း ၵူၼ်းဢွၼ်ႁူဝ်ထူဝ်းတၢင်းၼႆႉၼႃႇ ၵူၼ်းဢွၼ်ႁူဝ်ထူဝ်းတၢင်း တေၵႂႃႇၸိုင်ႈတၢင်းလႂ် တီႈတေၵႂႃႇထိုင်ႁိူၼ်းပလုင်းၵႄႇႁဝ်းၶႃႈ ၵေႃႈယွၼ်းၵႂႃႇဢွၼ်ႁူဝ်ထူဝ်းတၢင်း ၼမ်းၵႂႃႇလႆႈၶႃႈ။ မၼ်း ၸဝ်ႈပေႃႈမႄႈၶဝ် ယူႇၼႂ်းၵၢင်ၼႆႉၵမ်းၼႃႇ။ မၼ်းၸိုဝ်ႈဝႃႈ 2000 လူး။ မႄႈထဝ်ႈ ဢမ်ႇဝၢႆႇၼႃႈမႃးဢိတ်းလူး။ ၼႆႉၼႃႈႁွမ်ၼႆႉ ယႂ်ႇၼႃႇဢေႃႈ။ ၼႂ်းပၢင်ပွႆးၼႆႉၶႃႈ လင်ၸၢၵ်ႇတီႈဢဝ်သၢင်ႇလွင်းလူင်းထိုင်ၶဵင်ႇ တီႈၶႃႈလႆႈၸတ်းတဵမ်ဝႆႉၼၼ်ႉၼေႃႈ တီႈတရၢင်းၵၢၼ်ဝၢင်းၵျွင်းၶႃႈ တီႈတရၢင်းၵၢၼ်ဝၢင်းၵျွင်း တၢင်းၸဝ်ႈၽၢပ်ႈပိူၼ်ႈၵေႃႈ ၸတ်းတဵမ်သမ်ႇရပ်ႉၶဝ်ႈပႃဢႃႁၢၼ်ဝႆႉ ၼၼ်ႉၵေႃႈ ပီႈၼွင်ႉၶႃႈ ၵူႈၵေႃႉၵူႈၸဝ်ႈ ၵေႃႈတရၢင်းၵျွင်းၵေႃႈ သင်ဝႃႈပိူၼ်ႈတရၢင်းၵျွင်းတဵမ်ယဝ်ႉၼႆၵေႃႈ ၶိုၼ်ႈၵႂႃႇၶဵင်ႇသၢင်ႇလွင်းၼၼ်ႉၼေႃႈ။ ပေႃးဝႃႈမၼ်းပဵၼ်ၸိူင်ႉၼၼ်ၵေႃႈ ၵမ်းႁဝ်းၶႃႈတေၶယၢပ်ႇၶယၢႆ တီႈတဵၼ်းတၢင်းၼႃႈၵေႃႈလႆႈၼေႃႈ တဵၼ်းတၢင်းၶၢင်ႈ မိူဝ်ႈၵျွင်းၸွင်ႇလႆႈၸတ်းတဵမ်ဝႆႉၶႃႈ။ ၼႆႉၼႃႇ တီႈပုၼ်ႉၼႃႇ တီႈၶဵင်ႇသၢင်ႇလွင်းၼႃႇၼေႃႈ တီႈၶဵင်ႇသၢင်ႇလွင်းမႃးၵႂႃႇ တပႄးသၢင်ႇလွင်း ပုၼ်ႉၼႃႇ ၶဵင်ႇသၢင်ႇလွင်း တီႈၶဵင်ႇသၢင်ႇလွင်း သိုဝ်ႈသိုဝ်ႈတင်းၼမ်ၼေႃႈ သၢင်ႇလွင်းမီးတင်း 200 တင်းၶၢင်ႈၼႆႉ ၵွၼ်ႇႁိုဝ် ၶူပ်ႇမီး 12 မီး။ တီႈၼိူဝ်ၶဵင်ႇသၢင်ႇလွင်း သင်ဝႃႈပိူၼ်ႈပဵၼ်ၵူႈၵေႃႉယွၼ်း ယွၼ်းလၢတ်ႈမႃးတၢင်းၼႆႉၼေႃႈ ပီႈၼွင်ႉတပႄးသၢင်ႇလွင်းၶဝ်ႈမႃး တၢင်းတရၢင်းၵျွင်းၼႆႉ သင်ဝႃႈပိူၼ်ႈၵူႈၼႆႉၵေႃႈ ၵပ်းႁဝ်းၶႃႈၵႂႃႇ ၽိူဝ်ႇၼၼ်ႉ ၼိူဝ်ၶဵင်ႇၼၼ်ႉၼေႃႈ။ ၶဵင်ႇတၢင်းဢွၵ်ႇၼၼ်ႉၵေႃႈမီးၶႃႈ တရၢင်းၵျွင်း ၶဵင်ႇတၢင်းဢွၵ်ႇၼႆႉ တီႈၸတ်းတဵမ်ဝႆႉၼႃႇၼေႃႈ။ တႄႉသင်ဝႃႈ တရၢင်းၵျွင်း မီးတီႈတင်ႈၼႃႇၶႃႈ။ ၶဵင်ႇတၢင်းဢွၵ်ႇၼႆႉၵေႃႈ တၢင်းဝၢင်းယူႇၶႃႈ ဢဝ်ပိူၼ်ႈၶဝ်ႈပဵၼ်ၽၵ်းဢွၵ်ႇမႃး။ ပၵ်းၵၢတ်ႇ ပီႈၼွင်ႉၸဝ်ႈပွႆး ၵႂႃႇလွမ်တူၺ်း တီႈၶဵင်ႇသၢင်ႇလွင်းၵျွင်း လႄႈၵေႃႈ ၶဵင်ႇတၢင်းဢွၵ်ႇၼႆႉၶႃႈ။ ၶဵင်ႇတၢင်းဢွၵ်ႇၼႆႉ ပိူၼ်ႈၵႂႃႇၼင်ႈပႂ်ႉလၢႆလၢႆၼႆႉၼေႃႈ ပိူၼ်ႈၶဝ်ႈပိူၼ်ႈၽၵ်းၵေႃႈ ပိူၼ်ႈမႃးၶႃႈ။ ၵိၼ်ၼႂ်းၵႅမ်ႈဢၼ်ၼႆႉ ဢေႃႈ လႄႈ ၵေႃႈ တူၺ်းၸွႆႈၵၼ်ၼႃႇၼေႃႈ။ တီႈၶဵင်ႇ တီႈၸတ်းတဵမ်ဝႆႉ တၢင်းဢွၵ်ႇၼႆႉၶႃႈ ၼွၵ်ႈၽႃၼႆႉၼေႃႈ။ ယွၼ်းၸွႆႈၵၼ်ၼေႃႈ မႃးဢဝ်ၶဝ်ႈဢႃႈၼေႃႈ။ ပီႈၼွင်ႉၶႃႈ တီႈၶဵင်ႇတၢင်းတႂ်ႈၼႆႉၵေႃႈ တိုၵ်ႉမီးတီႈဝၢင်းၼႆႉၼေႃႈ ၵႂႃႇၵႂႃႇၼင်ႈၵေႃႈလႆႈႁႃႉ။